ນານໆຈັ່ງໄດ້ກິນທີໜຶ່ງເນາະ. ເອົາ ຖ້າເວົ້ານຳເວົ້າຍາວໂລດດອກ. ໃຄແນ່ແຕ່ຍາຍຕັ້ງຫວດລາວ ລາວນັ້ນເວົ້າ ເຮົາເວົ້າກ່ອນ. ລາວຄາຍກັນສຽງອອກ ຢູ່ເດຊັ້ນ. ໂຕນ້ອຍໆ ມັນມາຈັກຄົນບະ? ມາໂຕດຽວຕິ? ມາສອງໂຕ. ນອນເດີ ຫ້າມມາກວນ ນອນໂລດ. ບໍ່ຕ້ອງຢ້ານເດັກນ້ອຍບາບດອກ ເອົາເດັກນ້ອຍມາວັດຫັ້ນ. ແຕ່ວ່າຢ່າໄປໃກ້ເພິ່ນ ມັນຊິບາບ ວ່າຊັ້ນ. ເຈົ້າຂອງຫັ້ນບາບ ຫ້າມເດັກນ້ອຍມາຢູ່ໃກ້ພະເນາະ. ປານວ່າພະເປັນຜີເດ້ ຊິກິນຕັບເຂົາ. ໃນສະໄໝໜຶ່ງມັນຍັງເຄີຍມີຢູ່ເດ້ຊັ້ນ ວັດທະນະກຸມານ ຜົວກັບເມຍນະ ຄືວ່າເຖົ້າພໍແຮງແລ້ວ ຜູ້ຜົວນະເຄີຍບຳເພັນຕະບະມາ ຄືວ່າອາຍຸໄດ້ 70 ປີ ເຮັດໄປເຮັດມາເກີດຄວາມເບື່ອໜ່າຍຈັ່ງໃດບຸ ເລີກບຳເພັນຕະບະ ລືສີ ຖືສິນແປດ. ອີກຜູ້ໜຶ່ງນັ້ນ ອີກໝູ່ດຽວກັນກັບບຳເພັນມານຳກັນແຫຼະ ແຕ່ວ່າບໍ່ເລີກ ບໍ່ສຶກ ອອກໄປ ໄປຫາໄດ້ເມຍເດັກນ້ອຍທາງໃດບຸ ເລີຍໄດ້ລູກຜູ້ໜຶ່ງ. ແຕ່ກີ້ບໍ່ທັນມີຊື່ດອກ ພໍແຕ່ໄດ້ລູກແລ້ວກະຢາກເອົາອັນລູກນີ້ໄປກາບລືສີທີ່ເຄີຍບຳເພັນມານຳກັນ. ເມື່ອລືສີຜູ້ເປັນໝູ່ເຂົ້າໄປກາບແລ້ວ ເພິ່ນກໍໃຫ້ພອນວ່າ ອາຍຸ ວັນໂນ ສຸຂັງ ພະລັງ. ທີນີ້ກະເມຍເຂົ້າໄປກາບ ແລ້ວກະອາຍຸ ວັນໂນ ສຸຂັງ ພະລັງ. ບັດນີ້ເລີຍຢາກໃຫ້ລູກເຂົ້າໄປກາບນຳ. ພະລືສີນັ້ນເພິ່ນເລີຍນິ່ງໆຢູ່ ນິ່ງ ຄືບໍ່ວ່າເນາະ ເປັນເຫດຈັ່ງໃດເນາະ ເລີຍຖາມ. ເພິ່ນກໍເລີຍຖາມ ໝາຍເຖິງລືສີຜູ້ເປັນໝູ່ເຄີຍບຳເພັນມານຳກັນນັ້ນແຫຼະ. ເມື່ອຕົວຜູ້ຂ້າເຂົ້າໄປກາບທ່ານ ທ່ານຄືໃຫ້ພອນວ່າ ອາຍຸ ວັນໂນ ສຸຂັງ ພະລັງ ທັງໆທີ່ຕົວຂອງເຮົາເອງກໍ 70 ແລ້ວ ເມຍກະ 30-40 ແລ້ວ ແຕ່ວ່າລູກນີ້ເພິ່ງເກີດໃໝ່ ຄືບໍ່ໃຫ້ພອນວ່າ ອາຍຸ ວັນໂນ ສຸຂັງ ພະລັງ. ດ້ວຍເຫດວ່າລູກຂອງທ່ານນັ້ນນະ ຊິຕາຍໃນການອັນບໍ່ສົມຄວນ ຄືຍັງອາຍຸໜ້ອຍຢູ່ ຂະໜາດອອກມາໃໝ່ໆ ເກີດຄວາມຕົກໃຈ. ດ້ວຍເຫດນີ້ທ່ານສາມາດຊິແກ້ໄດ້ບໍ່ນະ? ດ້ວຍເຫດນີ້ແມ້ແຕ່ຕົວຂອງຜູ້ຂ້າເອງ ໝາຍເຖິງພະລືສີນີ້ວ່າ ກໍບໍ່ອາດສາມາດແກ້ໄດ້ດອກ. ແຕ່ວ່າຊິບອກໃຫ້ ມີຢູ່ຜູ້ໜຶ່ງຊິສາມາດແກ້ໄດ້ ຄືພະພຸດທະໂຄດົມເດີ ພະໂຄດົມເກີດຂຶ້ນແລ້ວ. ອັນລືສີເຫຼົ່າອື່ນ ຫຼືວ່ານັກພົດເຫຼົ່າອື່ນ ບໍ່ອາດສາມາດແກ້ໄດ້ ບໍ່ອາດສາມາດ ມີພະໂຄດົມຜູ້ດຽວນັ້ນ. ນີ້ເວົ້າເຖິງເລື່ອງເດັກນ້ອຍເດີ. ຜູ້ໃດວ່າບໍ່ຢາກໃຫ້ເດັກນ້ອຍມາໃກ້ພະ ອັນ ຕໍ່ມາກໍເລີຍໄປນິມົນພະພຸດທະເຈົ້າມາສັນໃນບ້ານ. ເມື່ອສັນອີ່ມແລ້ວກໍຄືວ່າເພິ່ນກໍຊິກັບນັ້ນແຫຼະ. ຜູ້ນີ້ກໍເຂົ້າໄປກາບພະພຸດທະເຈົ້າ ໝາຍເຖິງວ່າລືສີເກົ່າ ສຶກແລ້ວນີ້ນະ ສຶກແລ້ວ ເຂົ້າໄປກາບ ພຸດທະເຈົ້າກໍໃຫ້ພອນວ່າ ທີຄາຍຸໂກ ໂຫຕຸ ໝາຍເຖິງວ່າຂໍທ່ານຈົ່ງຈຳເລີນດ້ວຍອາຍຸ ວັນນະ ສຸຂະ ພະລະ ນັ້ນແຫຼະ. ຜູ້ອັນເມຍກໍເລີຍອຸ້ມລູກນ້ອຍ ເພື່ອຊິເອົາລູກນ້ອຍເຂົ້າໄປວາງທີ່ແຖບເທົ້າພະບາດຂອງພະອົງນັ້ນແຫຼະ. ພຸດທະເຈົ້າກໍນິ່ງໆຢູ່ນັ້ນ. ເອະ ລືສີທີ່ເຄີຍບຳເພັນນຳກັນກໍນິ່ງໆຢູ່ ແຕ່ວ່າບອກເຫດໄວ້ແລ້ວ. ເມື່ອທົດລອງກັບພະພຸດທະເຈົ້າແລ້ວ ພຸດທະເຈົ້າເຮົາກໍນິ່ງໆຢູ່ ກໍເລີຍບອກເຫດ ກໍເລີຍວ່າ ເມື່ອຕົວຂອງຂ້າພະເຈົ້າເຂົ້າໄປກາບພະອົງ ພະອົງຄືວ່າ ທີຄາຍຸໂກ ໂຫຕຸ ແຕ່ວ່າເມື່ອເອົາລູກນ້ອຍເຂົ້າມາກາບ ພະອົງຄືບໍ່ໃຫ້ພອນ. ຖ້າເຮົາໃຫ້ພອນວ່າ ທີຄາຍຸໂກ ໂຫຕຸ ຫຼື ອາຍຸ ວັນໂນ ສຸຂັງ ພະລັງ ກໍບໍ່ເປັນໄປຕາມຈິງທີ່ລາວຕະຖາຄົດຊິກ່າວໄວ້ຈັ່ງຊັ້ນ ເພາະລູກຂອງທ່ານຈະຕາຍພາຍໃນ 7 ມື້ນັ້ນ. ຜູ້ແກ້ໄດ້ ມີວິທີແກ້ຢູ່ບໍ່ພະເຈົ້າຂ້າ? ຜູ້ເປັນພໍ່ຖາມວ່າມີຢູ່. ທີນີ້ທ່ານຈະຕ້ອງໃຫ້ນິມົນ ຫຼືວ່າໄປຈັດປະລຳພິທີໄວ້ເດີ ພາຍໃນ 7 ມື້ນີ້ ຍັກ ທີ່ເຄີຍເປັນສັດຕູຄູ່ອາຄາດກັນ ຊິມາເອົາລູກຂອງທ່ານໄປເປັນບໍລິວານ ກໍຕ້ອງຕາຍ. ເພິ່ນກໍເລີຍແກ້ດ້ວຍວິທີວ່າ ເຮັດວະລຳແລ້ວໆ ໃຫ້ນິມົນພະສົງໄປມື້ລະແປດຮູບມັ້ງ 10 ຮູບມັ້ງ ກໍແລ້ວແຕ່. ໃນຂະນະນັ້ນ ພະສາວົກຂອງພຸດທະເຈົ້າເຮົາມີເຖິງ 500 ກວ່າແຫ່ງແລ້ວລະ ຫຼາຍແລ້ວ. ກໍເລີຍເອົາພະສົງສາວົກໄປສາທະຍາຍທຳ ສັດຊະຍະ ບ້ານເຮົາວ່າສວດມົນ ໄປສວດມົນ ປ່ຽນຜັດກັນໄດ້ 7 ມື້ເດ້ ບໍ່ແມ່ນສວດມື້ດຽວຄາວດຽວ ປ່ຽນຕະຫຼອດທັງກາງວັນ ແລະ ກາງຄືນ. ເມື່ອມີການເລີ່ມສວດມົນ ຫຼື ສາທະຍາຍທຳໂດຍທຳມະຈັກ ອະນັດຕະລັກຂະນະສູດ ທິປະລິຍາຍະສູດ ຄືອັນໃດທີ່ຊົງຈຳໄດ້ ກໍສະແດງທຳ. ຖ້າແມ່ນສະໄໝນັ້ນກໍເອີ້ນວ່າສະແດງທຳ ເພາະວ່າມັນເປັນພາສາເຂົາເຈົ້າຢູ່ແລ້ວ ບໍ່ແມ່ນພາສາເຮົາ ພວກເຮົາກໍຕ້ອງແປອອກຈາກຫັ້ນ. ນີ້ກໍສວດໄປ ປ່ຽນສະຫຼັບກັນ ຕໍ່ເດ້ນີ້ ບໍ່ແມ່ນວ່າຂາດຊ່ວງ ສະຫຼັບກັນ ສວດແຕ່ເຊົ້າມາ ຊຸດນີ້ເບິດແນວສວດ ເອົາຊຸດນີ້ເຂົ້າໄປ ປ່ຽນໄປ ປ່ຽນໄປ ຈົນເຖິງວັນສຸດທ້າຍ ພຸດທະເຈົ້າສະເດັດໄປເອງ. ໃຫ້ຮູ້ໄວ້ເລີຍວ່າ ໃນການສວດມົນນັ້ນ ຊຶ່ງເປັນຄຳສອນຂອງພະພຸດທະເຈົ້ານັ້ນ ໝູ່ເທບເທວະດາທັງຫຼາຍລົງມາຟັງທຳຕະຫຼອດ. ບັດນີ້ຍັກ ໄອ້ໂຕທີ່ວ່າເປັນເຈົ້າກຳນາຍເວນຊຶ່ງກັນແລະກັນກັບອັນວັດທະນະກຸມານອັນນີ້ ຈາກຜູ້ໃຫຍ່ມາ ສົມມຸດວ່າພະອິນມາຈັ່ງຊີ້ ຜູ້ນີ້ເປັນລູກນ້ອງພະອິນຢູ່ແລ້ວ ຍັກນີ້ຈະຕ້ອງລົ້ນຖອຍອອກໄປ. ພະພົມມາຈັ່ງຊີ້ ຕ້ອງລົ້ນຖອຍອອກໄປ ເພາະວ່າໃນມື້ນັ້ນ ຖ້າເກີນ 6 ທຸ່ມໄປແລ້ວ ບໍ່ອາດສາມາດທີ່ຊິມາເອົາວິນຍານຂອງຜູ້ນີ້ໄດ້ ຄືມາເອົາເດັກນ້ອຍນີ້ໃຫ້ຕາຍໄດ້ ກໍເລີຍລົ້ນອອກ ລົ້ນອອກໄປເລື້ອຍໆ. ທີນີ້ມື້ສຸດທ້າຍມາ ພະພຸດທະເຈົ້າສະເດັດໄປສະແດງທຳເອງ ບ້ານເຮົາວ່າສວດມົນ. ເທວະດາກໍມາຫຼາຍແລ້ວ ເທົ່າໃດໂກດ ບາດນີ້ເປັນລ້ານໆໂກດເດ້ ລ້ານໆໂກດລົງມາ ລົງມາ ຍັກໂຕນັ້ນ ໂຕຊິມາເອົາວັດທະນະກຸມານນີ້ ລົ້ນຖອຍໄປຢູ່ປາຍແຖວພຸ້ນ ບໍ່ອາດສາມາດຊິເຂົ້າມາເອົາໄດ້ ດ້ວຍຄວາມເຄົາລົບທັງພະພຸດ ພະທຳ ພະສົງ ແລະກະດ້ວຍອຳນາດຂອງໝູ່ເທບເທວະດາທີ່ມີສັກດານຸພາບໃຫຍ່ ກໍເລີຍບໍ່ອາດສາມາດທີ່ຝືນໂຕນັ້ນໄດ້. ສວດໄປ ສວດໄປ ຈົນເຖິງວ່າຮອດ 6 ທຸ່ມ ມັນກໍເລີຍເວລາແລ້ວ. ພໍແຕ່ເລີຍເວລາແລ້ວ ເພິ່ນກໍປ່ອຍໃຫ້ພະສົງສາວົກນັ້ນສວດຕໍ່ ສ່ວນພະອົງສະເດັດກັບ. ຕອນເຊົ້າຄຶກຂຶ້ນມາ ພະອົງກໍມາຮັບບາດ ກໍເລີຍຖາມຫາສາເຫດວ່າ ລູກຜູ້ຂ້າລອດພົ້ນແລ້ວ ເປັນເພາະວ່າດ້ວຍອຳນາດອັນໃດ? ເພິ່ນກໍເລີຍບອກວ່າ ເປັນເພາະວ່າດ້ວຍອຳນາດແຫ່ງການສາທະຍາຍທຳ ຄືຄຳສອນແຫ່ງເຮົາຕະຖາຄົດ. ຍັກສີນີນັ້ນບໍ່ອາດສາມາດທີ່ຊິເຂົ້າມາເອົາບຸດຂອງທ່ານໄດ້ ບໍ່ອາດສາມາດຊິມາກະຊາກຈິດວິນຍານຂອງບຸດຂອງທ່ານໄດ້. ດຽວນີ້ແລ້ວຢາກໃຫ້ພະອົງນັ້ນບອກວ່າ ຜູ້ນີ້ຊິຕັ້ງຊື່ໃຫ້ໃໝ່ ເລີຍເອີ້ນວ່າວັດທະນະກຸມານ ຜູ້ຈະເລີນໄວ ວັດທະນະກຸມານ ຜູ້ຈະເລີນດ້ວຍໄວແຫ່ງອາຍຸ. ກໍຄື ບັດນີ້ເວົ້າສະຫຼຸບເອົາວ່າ ເມື່ອເພິ່ນອາຍຸໄດ້ 6-7 ປີ ກໍເຫັນອັນຫຼາຍອັນຫຼາຍຢ່າງ ກໍເລີຍຂໍບວດ. ນີ້ຄືທີ່ມາວ່າ ຢ່າໄປຢ້ານເດັກນ້ອຍມາວັດວ່າມັນຊິບາບ ມັນບໍ່ບາບດອກ. ຍິ່ງພວກເຮົາມາພາວະນານີ້ ກັບນີ້ສະແດງທຳຢູ່ແລ້ວນີ້ ທຳທັງເບິດນີ້ມັນກໍອອກຈາກພຸດທະເຈົ້ານັ້ນແຫຼະ. ເຂົາຫັ້ງລົງມາຫຼາຍ ພວກເທວະດາສັກໃຫຍ່ອິນພົມມີມາທັງນັ້ນແຫຼະ. ເດັກນ້ອຍທີ່ມາຢູ່ນີ້ ຍ່ອມໄດ້ຮັບການຄຸ້ມຄອງ ຈັກວ່າລະ. ຈັ່ງວ່າໃຫ້ມາໂລດ ໃຜກະຊ່າງທີ່ໄດ້ຍິນໄດ້ຟັງແນວມື້ນີ້ກະບໍ່ຕ້ອງຢ້ານດອກ ມາໂລດ ໄດ້ຮັບການຄຸ້ມຄອງ. ຢ່າງວັດທະນະກຸມານ ເອົາໄປມາກໍເລີຍກາຍເປັນວ່າບວດຈາກເປັນເນນ ບໍ່ນານເພິ່ນກະບັນລຸອະລະຫັນໄປ ຈົບໄປແລ້ວສຳລັບເພິ່ນວັດທະນະກຸມານ. ມີອາຍຸຍາວເຖິງ 120 ປີ ເລີຍເອີ້ນວ່າວັດທະນະກຸມານນັ້ນເອງ. ຈັ່ງວ່າຫຼາຍໆຄົນວ່າບໍ່ຕ້ອງໄປຢ້ານບາບດອກ ເດັກນ້ອຍມັນບໍ່ຮູ້ຈັກຫຍັງດອກ ມັນບໍ່ໄດ້ມີເຈດຕະນາໃນການມາທຳລາຍອີ່ຫຍັງດອກ ມັນກໍແລ່ນຫຼິ້ນແລ່ນຫົວໄປຕາມພາສາມັນ. ແຕ່ວ່າໃນສະຖານທີ່ໃດ ຖ້າມັນສຽງດັງ ກໍແຄ່ວ່າປາມໄວ້ນິດໆໜ້ອຍໆ ຢ່າເຮັດໃຫ້ເຖິງວ່າມັນຕ້ອງຢ້ານພະ. ບາບນັ້ນກິນຫົວມຶງເດ້ ຜີເດ້ ມັນກໍວ່າໄປອີກ ບໍ່ແມ່ນ ຢ່າໄປວ່າ ຢ່າໄປເວົ້າ. ແລະນີ້ຄືເລື່ອງການ ເອີ້ນວ່າຕໍ່ອາຍຸ ຫາກບໍ່ແມ່ນການສະເດາະເຄາະແບບໄສຍະສາດເດ້. ໄສຍະສາດ ໄສຍະແປວ່ານອນ ສາດຂອງຜູ້ນອນຫຼັບ ສາດຂອງຜູ້ຫຼັບໄຫຼ ຄົນລະເລື່ອງກັນ. ນີ້ກໍຕ່າງຫາກ. ຈັ່ງວ່າບອກອານິສົງຂອງການສວດມົນ ຍິ່ງເປັນບົດຂອງທຳມະຈັກກັບປະວັດຕະນະສູດ ຊຶ່ງເປັນທຳບົດແລກທີ່ພະພຸດທະເຈົ້າທຸກພະອົງຕ້ອງສະແດງ. ພວກເຮົາທັງຫຼາຍນີ້ເພິ່ງຊົງຈຳ ກໍຄືວ່າຈຳໄວ້ ຄືທ່ອງໄວ້ໃຫ້ເຂົ້າປາກກັບເຂົ້າໃຈນັ້ນແຫຼະ ຂຶ້ນປາກຄ່ອງໃຈຢ່າງດີ. ເວລາເຮົາສວດຢູ່ໃສກໍຊ່າງ ພູມເທວະດາ ຫຼື ລຸກຂະເທວະດາ ຫຼື ແມ້ກະທັ່ງວ່າອາກາດເທວະດາ ເຂົາກໍລົງມາຟັງນັ້ນແຫຼະ ເຂົາຊິເບິ່ງ ເຂົາຊິມາຫາພວກເຮົາ ເພາະວ່າຫຍັງ? ຖ້າຍິ່ງສວດຍິ່ງມີຈິດສະຫງົບນະ ບຸນເກີດຂຶ້ນແລ້ວ ເຫັນບໍ່? ບຸນອັນເກີດຈາກການສາທະຍາຍທຳ ຫຼື ສວດມົນນັ້ນນະ ຈິດເຮົາສະຫງົບແນບແໜ້ນໄປກັບບົດສວດ ໃນຂະນະນັ້ນຄວາມຄິດຂອງເຮົາບໍ່ໄດ້ແລ່ນໄປໃນເລື່ອງລັບໂລບໂກດຫຼົງກັບໃຜ ບໍ່ຮັກໃຜ ບໍ່ໂກດໃຜ ບໍ່ຫຍັງກັບໃຜ ບໍ່ຢາກຂ້າສັດ ບໍ່ຢາກລັກຊັບໃຜຢູ່ແລ້ວ. ສິນຫ້າມັນກໍເຕັມຢູ່ໃນຂະນະນັ້ນ ຈິດກໍເປັນສະມາທິ ຕັ້ງໃຈມຸ່ງໝັ້ນໃນການທີ່ສາທະຍາຍທຳຄຳສອນຂອງພະພຸດທະເຈົ້ານີ້ ສວດໄປ ສວດໄປ ເຂົາຊິເຫັນແສງສະຫວ່າງ ເຂົາເອົາແສງສະຫວ່າງເປັນເຄື່ອງວັດກັນເດ້ ຜູ້ໃດມີບຸນມາກບຸນໜ້ອຍ ສະຫງົບມາກສະຫງົບໜ້ອຍ ຂອງພວກເທວະດາທັງຫຼາຍນັ້ນ ເມື່ອໄດ້ຍິນໄດ້ຟັງທຳນີ້ ເຂົາກໍຍ່ອມລົງມາຢູ່ໃກ້ ເມື່ອມາຢູ່ໃກ້ກໍໄດ້ຮັບອາການອາລັກຂາ ຈາກຕ່າງໆນານາທີ່ບໍ່ດີນັ້ນເອງ ພູດຜີປີສາດ ອັນເປັນພວກມິດສາທິດຖິທີ່ເຂົ້າມາໃກ້ຈັ່ງຊີ້ ຈຶ່ງບອກໃຫ້ທຸກຄົນວ່າ ຜູ້ໃດສວດບົດໃດໄດ້ ໄປຕາມຖະໜົນຫົນທາງ ສວດຂຶ້ນໂລດ ບໍ່ຕ້ອງໄປມີພິທີລີຕອງອີ່ຫຍັງກັບມັນ ກິເລດມັນຍັງເກີດຂຶ້ນໄດ້ຕະຫຼອດເວລາ ທຳມະກໍຕ້ອງເກີດຂຶ້ນໄດ້ຕະຫຼອດເວລາຄືກັນ. ສ່ວນມາກມັນມີຕັ້ງວ່າຢ້ານບາບເບາະ ສວດມົນໃນຫ້ອງນ້ຳຢ້ານບາບ ບໍ່ໄດ້ເອົາດາກສວດ ເອົາໃຈ ຮູ້ຈັກບໍ່? ມັນຊິປູດປາດປູດເປດປາດປູດໄປກໍຊ່າງຫົວມັນເປັນຫຍັງ ແຕ່ວ່າເຮົາເອົາໃຈເຮົານຶກໄປສວດໄປ ພີ້ເດ້ ບໍ່ໄດ້ເອົາຕົວນັ້ນ ບໍ່ກ່ຽວກັນກັບຕົວນັ້ນ ເຂົ້າໃຈບໍ່ລະ? ສວດໃນຫ້ອງນ້ຳກໍໄດ້ ສວດໃນຫ້ອງນອນກໍໄດ້ ສວດຕອນຍ່າງໄປຕາມຖະໜົນຫົນທາງກໍໄດ້ ນຶກໄດ້ເມື່ອໃດນີ້ ເພິ່ງລະລຶກເຖິງຕອນນັ້ນນະ ຄືກ່າວໃນໃຈຂອງເຮົາໂລດ. ຂຶ້ນລົດໄປ ທຳງານໄປ ສວດໄປ ນັ້ນແຫຼະ ຈຶ່ງວ່າບອກໃຫ້ທຸກຄົນສວດໄປໂລດ. ຍິ່ງທີ່ວ່າ ນະມັດຖຸພຸດທານັງ ນະມັດຖຸໂພທິຍານີ້ ທີ່ມາກໍມີຢູ່ແລ້ວ ເປັນທີ່ມາອັນເກີ່ນໆໄວ້ກ່ອນ ບໍ່ທັນໄດ້ເຕັມບົດ ກໍຄືວ່າ ໂມລະປະລິດ ປະລິດນົກຂຸ້ມ ເອີຍ ນົກຍູງ ອັນນີ້ ນົກຍູງກ່ອນຊິອອກຫາກິນແຕ່ລະເຊົ້າ ບິນຂຶ້ນໄປສູ່ປາຍໄມ້ສູງສຸດພຸ້ນນະ ຫັນໜ້າໄປທາງທິດຕາເວັນອອກ ທຳຄວາມເຄົາລົບນອບນ້ອມພະອາທິດ ກ່າວສັດຈະນັ້ນແຫຼະເອງ ຄືວ່າພະອາທິດນີ້ເປັນພະລາຊາດວງດຽວແຫ່ງຄວາມສະຫວ່າງນັ້ນ ຄືກ່າວສັດຈະເດ້ ໃຫ້ສະຫວ່າງ ຄວາມສະຫວ່າງໄປທຸກທິດທີ່ ແລ້ວກໍມາຕົບທ້າຍດ້ວຍວ່າ ນະມັດຖຸພຸດທານັງ ນະມັດຖຸໂພທິຍາ ຄືຂໍຄວາມເຄົາລົບນອບນ້ອມຂອງຂ້າພະເຈົ້າຈົ່ງເຖິງແດ່ພະພຸດທະເຈົ້າທຸກພະອົງ ຂໍຄວາມເຄົາລົບນອບນ້ອມຂອງຂ້າພະເຈົ້າຈົ່ງເຖິງແດ່ພະໂພທິຍານ ອັນເປັນເຄື່ອງຕັດສະຮູ້ນັ້ນ ຂໍຄວາມເຄົາລົບນອບນ້ອມຂອງຂ້າພະເຈົ້າຈົ່ງເຖິງແດ່ຄວາມຫຼຸດພົ້ນ ຄືພະນິບພານນັ້ນແຫຼະ. ນະໂມວິມຸດຕານັງ ກໍຂໍຄວາມເຄົາລົບນອບນ້ອມຂອງຂ້າພະເຈົ້າຈົ່ງເຖິງແດ່ພະຜູ້ພົ້ນໄປແລ້ວ ໝາຍເຖິງພະອະລະຫັນທັງໝົດ ຊິມາຈາກພະພຸດທະເຈົ້າກໍຕາມ ຄືລວມໃຫຍ່ແລ້ວ ນັ້ນແຫຼະ ການອອກໄປທຳມາຫາກິນຂອງເພິ່ນ ບາດນີ້ເພິ່ນກໍບິນໄປຫາກິນ ແມ່ນນາຍພານຊິເຫັນ ໂກງຄັນທະນູໃສ່ ຫຼືຊິຍິງ ຫຼືກັບດັກຂອງນາຍພານທີ່ວາງໄວ້ ບໍ່ອາດສາມາດລູດທ້າວໄດ້ ບໍ່ອາດສາມາດຊິລັ່ນໄປໄດ້ ແມ້ຜູ້ມີທະນູ ສາຍທະນູນັ້ນກໍຂາດ ນັ້ນແຫຼະ ແຕ່ວ່າເຮົາບໍ່ໄດ້ສວດເອົາຂັງ ເຂົ້າໃຈບໍ່? ແຕ່ຂໍໃຫ້ສວດດ້ວຍຄວາມເຄົາລົບນອບນ້ອມ ຄືທຳຈິດໃຈຂອງເຮົານີ້ ນຶກເຖິງພະພຸດທະເຈົ້າຈິງໆນະ ບໍ່ແມ່ນວ່າສວດເພື່ອຊິເອົາຂັງເດ້ ບໍ່ຂັງ ມັນຊິຂັງໄດ້ເພາະວ່າໃຈຂອງເຮົາສະຫງົບລະງັບໃນຂະນະທີ່ສວດ ເຫັນບໍ່? ຄວາມສະຫງົບລະງັບ ລະງັບຫຍັງ? ລະງັບຄວາມໂລບ ຄວາມໂກດ ຄວາມຫຼົງ ໃນຂະນະທີ່ເຮົານຶກເຖິງ ນະມັດຖຸພຸດທານັງ ນະມັດຖຸໂພທິຍາ ໃຈມັນຊິແນບແໜ້ນນິ່ງຢູ່ໃນຄຳ ນະມັດຖຸພຸດທານັງ ນີ້ເອງ. ຖ້າເວລາໃດກໍຊ່າງທີ່ເຮົາທຳຄວາມເຄົາລົບນອບນ້ອມພະພຸດທະເຈົ້າ ພະໂພທິຍານ ພະນິບພານ ພະອະລິຍະສົງຜູ້ຫຼຸດພົ້ນໄປແລ້ວທັງເບິດນີ້ກໍຕາມ ເວລານັ້ນ ມັນຊິມີເມືອງອານາຕິຍະ ຄືປະເພດຍັກທີ່ເປັນສຳມາທິດຖິນັ້ນເອງ ທີ່ມາປະວາລະນາເອົາໄວ້ ເວລາໃດກໍຕາມ ຄືວ່າເຮົາດຶງເອົາຂອງມະຫາສະໄໝສູດອອກມາວ່າ ເຢ ເກຈິ ພຸດທັງ ສະນັງ ຄະຕາເສ ນະ ເຕ ຂະມິດສັນຕິ ອະປາຍະພູມິງ ປະຫາຍະ ມານຸສັງ ເທຫັງ ເທວະກາຍັງ ປະລິປູເຣສັນຕະຕີຕິ ນີ້ ດຶງເອົາຕົວນີ້ອອກມາເປັນພະຍານ ບຸກຄົນຜູ້ໃດກໍແລ້ວແຕ່ນີ້ ເມື່ອທຳຄວາມເຄົາລົບນອບນ້ອມຢູ່ເຖິງພະຜູ້ມີພະພາກເຈົ້າ ເຖິງພະທຳ ເຖິງພະອະລິຍະສົງນັ້ນ ພວກຂ້າພະເຈົ້າທັງຫຼາຍກໍຈະທຳການອາຣັກຂາ ແລະ ບຸກຄົນຜູ້ນັ້ນໃນຂະນະນັ້ນ ເມື່ອກ່າວເຖິງພະ ພຸດ ພະທຳ ພະສົງວ່າເປັນທີ່ເພິ່ງແລ້ວ ຍ່ອມເປັນຜູ້ມີທາງໄປອັນເປັນສຸຄະຕິ ມີເທວະດາ ແລະ ມະນຸດເທົ່ານັ້ນ. ນັ້ນ ຄືວ່າເຮົາຕາຍໃນ ເຮົາຕັ້ງເຈດຕະນາໃນການສວດໂຕນີ້ເນາະ ກໍຄືມີມະນຸດ ແລະ ເທວະດາເປັນທາງໄປເທົ່ານັ້ນ. ຕາຍແລ້ວມັນກໍໄປເທວະດາກັບມະນຸດນັ້ນແຫຼະ ບໍ່ໄດ້ໄປອະບາຍເດ້. ແລ້ວຈັ່ງວ່າຢາກໃຫ້ທຸກຄົນນະ ນຶກຂຶ້ນເມື່ອໃດ ລະລຶກເຖິງເລີຍ ສວດໄດ້ທັນທີເລີຍ ບໍ່ຕ້ອງໄປມີພິທີ ບໍ່ຕ້ອງໄປຫາດອກໄມ້ ບໍ່ຕ້ອງໄປຫາອາບນ້ຳດອກ ເນາະ ບໍ່ຕ້ອງໄປວ່າ ໂອ້ ກູໃສ່ຊຸດຂາວກ່ອນດອກ ກູຈັ່ງຊິນັ້ນເດ້ ແມ່ນບໍ່ລະ? ເວລາສູນຂຶ້ນໃຫ້ຄົນ ມັນຄືສູນໂລດ ມັນຄືບໍ່ໄປຫາດອກໄມ້ ມັນຄືບໍ່ໄປໃສ່ຊຸດສູນເນາະ ຊຸດໂມໂຫ ຊຸດຊິຕີປາກຄົນນະ ປາ ດຽວກູຊິດ່າຄົນ ກູຊິສູນໃຫ້ອີນີ້ ດຽວກູໄປໃສ່ຊຸດສູນກ່ອນ ມັນເປັນຊຸດຈັ່ງໃດຊຸດນັ້ນເນາະ ກູໄປຫາດອກໄມ້ແດງກ່ອນຈັ່ງບອກ ຈັ່ງຊີ້ບໍ ບໍ່ນາ ຖ້າເຂົາຍ່າງລົ້ມ ຖ້າເຂົາກໍວ່ານັ້ນ ອີຫ່າເຮັດໃສ່ກູລະ ເຫັນບໍ່ລະ? ນັ້ນແຫຼະ ອາລົມໂລບ ອາລົມໂມໂຫ ຈັກວ່າ ກໍເປັນຈັ່ງຊັ້ນຕົວະ ເຂົາກໍວ່າຢູ່ແຕ່ເຂົາ ເຈົ້າຂອງໄປດຶງເຂົາມາເອງວ່າເຂົາເຮັດໃສ່ເຈົ້າຂອງເນາະ ແມ່ນບໍ່ລະ? ນັ້ນແຫຼະ ຢ່າກັດເຂົາເດີບາດນີ້ ໃສ່ຕະກ້າປາກ ຕະກໍປາກໄວ້ ເປັນຈັ່ງຊັ້ນຕົວະ ຍິງໃສ່ເຂົາຢູ່ ຢູ່ເວີຍ ເປັນຈັ່ງຊັ້ນແຫຼະ. ນັ້ນແຫຼະຄືທີ່ມາໃນການ ຖ້າເຮົາລະລຶກນຶກເຖິງບົດໃດກໍແລ້ວແຕ່ ຊິເປັນບົດຂອງອົງໃດທີ່ເພິ່ນແຕ່ງຕັ້ງຂຶ້ນມາແລ້ວກໍຕາມ ແມ້ກະທັ່ງວ່າພະຄາຖາເງິນລ້ານ ທີ່ຫຼວງປູ່ລືສີລິງດຳ ລູກສິດຫຼວງປູ່ປານ ໂສນົນໂທ ບາງນ້ຳໂຄ ເພິ່ນເອົາເຂົ້າມາ ນັ້ນລ້ວນແລ້ວແຕ່ເປັນກຸສະໂລບາຍໃນການເຮັດໃຫ້ເຮົາຈິດສະຫງົບ. ແທ້ທີ່ຈິງແລ້ວ ຖ້າເຮົາສາມາດສວດໄດ້ຈົນວ່າເຂົ້າເຖິງຊານສີ່ໄດ້ນະ ມັນເລີຍຮອດເງິນລ້ານພຸ້ນ ພາສາຫຍັງເງິນລ້ານ ຈັກບໍ່ລະ? ບໍ່ໄດ້ວ່າເດ້ ໄອ້ພວກນີ້ ເຮົາກໍເຄີຍສວດມາແລ້ວ ເຮົາບໍ່ໄດ້ດອກເງິນລ້ານ ແຕ່ວ່າມັນໄດ້ຍິ່ງກວ່າລ້ານອີກ ໄດ້ຫົວລ້ານກ່ອນທີແລກ ຕາຄູນບໍ່ໄດ້ສວດກໍໄດ້ ຕາຄູນກໍຫົວລ້ານຄືກັນ. ເຮົາກໍສວດມາແລ້ວ ເຮົາໄປເຫັນຄຸນຄ່າຕອນຈິດສະຫງົບ ສະຫງົບແບບສວດໄປນີ້ ສວດໄປ ສວດໄປນີ້ ເພິບ ທີດຽວໄປເລີຍ ມິດອິ້ງຕິ່ງ ພຸ້ນນະ ເປັນມື້ພຸ້ນເດ້ ມັນຈັ່ງອອກມາ ເຮົາເລີຍບໍ່ຢາກໄດ້ຊ້ຳເງິນລ້ານອັນນັ້ນ ໂອ້ຍ ມັນເຂົ້າເຖິງໂຕນີ້ ເນີ່ຍ ເຂົ້າເຖິງຄວາມສະຫງົບ ໃນຂະນະສວດນາທີແລກ ສວດນາທີແລກກໍສວດໄປ ສວດໄປ ໃຈມັນຕົງຕໍ່ບົດພະຄາຖາເດ້ ມັນຕົງຕໍ່ໂຕນີ້ ມັນກໍຄ່ອຍສະຫງົບໄປ ຈິດໃຈ ຄວາມຄິດຂອງເຮົາບໍ່ຟຸ້ງອອກ ເຮົາຍຶດໝັ້ນຢູ່ນີ້ ຍຶດໝັ້ນຢູ່ໃນສະເພາະຄຳສວດໄປເລື້ອຍໆ ເອົາໄປເອົາມາເລີ່ມຈັບລົມຫາຍໃຈກໍໄດ້ ບົດສວດເປັນບົດທີ່ນຶກໃນໃຈ ລົມຫາຍໃຈກໍຈັບເຂົ້າ ຈັບເຂົ້າ ອາການປີຕິກໍເກີດບາດນີ້ ເກີດອາການສຽວໃນສັນຈະມູກຂອງຕົວເອງ ແລ້ວຂຶ້ນມາລະຫວ່າງກາງໜ້າຜາກ ຊາມຊານໄປເບິດຫົວເລີຍ ອາການປີຕິລວດເບິ່ງ ຄຸມເບິດຕົນເບິດໂຕ ເອົາໄປເອົາມາບາດນີ້ ຄຸມໄປເບິດໂຕຮອດຕີນ ຄຶກເລີຍ ແລ້ວກະທີນີ້ ບົດສວດນັ້ນຍັງສວດຢູ່ ສວດໄປ ສວດໄປເລື້ອຍໆ ບົດສວດຫາຍເວີຍ ບົດສວດຫາຍເລີຍ ເຫັນກອງລົມ ລົມນີ້ເຂົ້າ ລົມອອກ ລົມກະຫາຍ ປີຕິກະຫາຍ ອັນນີ້ຊຳນານແລ້ວເດ້ ຈັ່ງເວົ້າໄດ້ ຕອນທີແລກກະເປັນທຳມະດາ ມັນກະຍຶກຍັກ ຍຶກຍັກ ຕື່ນ ແລະ ສົງໄສເປັນທຳມະດາ ພໍແຕ່ມັນຟຶບນີ້ ເຮັດ ທຳໃຫ້ມາກ ທຳໃຫ້ບ່ອຍ ທຳໃຫ້ຊິນ ກໍໄດ້ຮູ້ ຮູ້ວ່າ ອໍ ອັນນີ້ຄືສິ່ງນີ້ນີ້ເອງນີ້ ແລ້ວບໍ່ຢາກໄດ້ຊ້ຳເງິນລ້ານ ນັ້ນແຫຼະ ພໍ່ແມ່ຄູອາຈານເພິ່ນສະຫຼາດ ສະຫຼາດມາກໆເລີຍ ທີ່ເອົາກິເລດຫຼໍ້ເນາະ ກໍຫຼໍ້ຄົນມີກິເລດ ກໍເປັນຈັ່ງຊັ້ນເລີຍ ກໍຕ້ອງເອົາກິເລດຫຼໍ້ເລີຍ ນີ້ຄືກັນ ບົດໃດກໍຊ່າງ ທີ່ໄດ້ບົດສວດມົນນັ້ນ ກໍຄືບໍ່ຕ່າງກັນກັບກຳມະຖານ 40 ນັ້ນເອງ ເນີ່ຍ ກຳມະຖານ 40 ຜູ້ໃດເຮັດອັນໃດອັນໜຶ່ງກໍຂຶ້ນທີ່ສຸດ ກໍຄືຊານສີ່ ຫຼື ອັບປະນາສະມາທິນັ້ນແຫຼະ ເປັນທີ່ສຸດຂອງຄວາມສະຫງົບ ກໍຄືຢູ່ຕົວນັ້ນ. ຫຼາຍໆຄົນທີ່ມີຄວາມສົງໄສວ່າ ສວດມົນຢູ່ດີໆ ມີອາການແບບນັ້ນ ມີອາການແບບນີ້ ປີຕິມັນເກີດ ບອກນີ້ ຕອບຄຳຖາມໄປໃນໂຕ ວ່າເວລາສວດມົນມັນຄືເປັນຈັ່ງຊັ້ນ ຄ້າຍໆໂງກ ຄ້າຍໆງ່ວງ ຄ້າຍໆຂົນລຸກ ຄ້າຍໆຄືມີແສງສະຫວ່າງ ເປັນແບບນັ້ນແບບນີ້ ສາລະພັດແຕ່ຊິວ່າມາ ບອກເລີຍວ່າປີຕິມັນເກີດ ຢ່າຢຸດ ສວດໄປໂລດ ສວດຈົນວ່າມັນລືມພຸ້ນລະ ລືມແບບໃດ ພຸ້ນມັນເຜີໄປສະຫງົບແລ້ວ ມີອາການໜຶ່ງ ທີ່ຄົນທັງຫຼາຍແຫຼະ ການສວດມົນກໍຄືການພາວະນານັ້ນແຫຼະ ແຕ່ວ່າເປັນພາວະນາຍາວ ຖ້າສະມາທິມັນດີແລ້ວ ຕັ້ງໝັ້ນເຂົ້າ ແນ່ວແນ່ເຂົ້າ ແນ່ວແນ່ເຂົ້າ ດຽວກໍປຶບ ປຶບ ປຶບ ໄປຂອງມັນເອງດອກ ເຮັດດູໆ ຈັ່ງຊິເຂົ້າໃຈດີ ສວດມາທຸກອັນທຸກຢ່າງຫັ້ນລະ ກໍເລີຍ ບໍ່ວ່າຊິເປັນ ປັນຈະມາເຣ ຈິໂນນາໂຖ ນີ້ ສຳໂພທິມຸດຕະມັງ ຈະຕຸສັດຈັງ ປະກາເສັນຕິ ນີ້ ໝາຍເຖິງທຳຄວາມເຄົາລົບນອບນ້ອມ ແລະ ລະລຶກນຶກເຖິງພະພຸດທະເຈົ້າ ວ່າເພິ່ນເປັນຜູ້ຊະນະມານທັງຫ້າໄດ້ແບບໃດນໍນີ້. ປັນຈະມາເຣ ນີ້ ປັນຈະແປວ່າຫ້າ ມາເຣແປວ່າມານ ຈິໂນນາໂຖ ໝາຍເຖິງວ່າພະຜູ້ມີພະພາກເຈົ້າໄດ້ຊະນະມານທັງຫ້າໄດ້ແລ້ວເນຍ. ສຳໂພທິມຸດຕະມັງ ເຖິງກັບວ່າສຳເລັດພະໂພທິຍານ ຈະຕຸສັດຈັງ ແລ້ວກໍເຂົ້າສູ່ການຮູ້ອະລິຍະສັດສີ່ ທຳມະຈັກກັງ ປະວັດຕະຍິ ເອເຕນະ ສັດຈະວັດເຈນະ ໂຫຕຸເມ ຊະຍະມັງຄະລັງ ວ່າດ້ວຍການກ່າວສັດຈະຂອງຂ້າພະເຈົ້ານີ້ ຂໍຄວາມສະຫວັດດີຈົ່ງມີແກ່ຂ້າພະເຈົ້າເຖີດ. ເຮົາກໍເຂົ້າໃຈວ່າຊິເປັນຄາຖາແບບປົກປ້ອງຄຸ້ມຄອງເຮົາເນາະ. ຄືວ່າສວດແລ້ວຄືຊິຂັງ ສວດແລ້ວຄືຊິນັ້ນນີ້ ປ້ອງກັນຕ່າງໆນານາ. ບາດນີ້ເຮົາສວດໄປເລື້ອຍຂອງເຮົາ ສວດໄປສວດໄປ ຈຶ່ງຮູ້ຄວາມໝາຍວ່າ ໂອ້ ສິ່ງທີ່ປົກປ້ອງຄຸ້ມຄອງຂອງເຮົາເອງນີ້ ຕົວເຮົາເອງຄືສະຕິ. ສະຕິທີ່ມັນແນບແໜ້ນຢູ່ກັບຄຳບໍລິກຳນີ້ ປັນຈະມາເຣ ຈິໂນນາໂຖ ນີ້. ເລີ່ມສວດຄັ້ງແລກ ຄວາມສະຫງົບມັນກໍເກີດຂຶ້ນແລ້ວ. ເອົາ ເລີ່ມຕົ້ນ ສະຫງົບຫຍັງ? ສະຫງົບແລ້ວຈາກການຄວາມຄິດປຸງແຕ່ງສະແຫວງຫາ ໃນຄວາມຢາກໄດ້ ຢາກດີ ຢາກມີ ຢາກເປັນ ໃນຄວາມໂລບ ໃນຄວາມໂກດ ໃນຄວາມຫຼົງ ສິ່ງນັ້ນສິ່ງນີ້ ມັນແນ່ວແນ່ໄປກັບບົດນີ້ເອງ ບົດບໍລິກຳ. ບໍລິກຳປັນຈະມາເຣ ຈິໂນນາໂຖ ນີ້ເອງ ແນ່ວໄປ ແນ່ວໄປ ນິ່ງໄປ ນິ່ງໄປ. ກໍເລີຍເປັນແບບດຽວກັນແຫຼະກັບເຮົາເຄີຍສວດຄາຖາເງິນລ້ານນັ້ນເອງ. ເຄີຍສວດມາແລ້ວ ອັນນີ້ກໍດີ ຫຼາຍໆຢ່າງ ບໍ່ໄດ້ວ່າແຕ່ແຄ່ນີ້. ບັດນີ້ສວດໝົດທຸກຢ່າງນັ້ນແຫຼະ ເລີ່ມຕົ້ນແຕ່ທຳມະຈັກ ອະນັດຕະລັກຂະນະສູດ ອະທິຕະປະລິຍາຍະສູດ ອະພິທຳ ບົດກຸສະລາ ມາຕິກາຕ່າງໆນັ້ນແຫຼະ ທຸກບົດເລີຍ ພະປະລິດຕ່າງໆ ນຳເຂົ້າໄປ ເອົາໄປເບິດທຸກຢ່າງ. ເກີດຄວາມສະຫງົບໄດ້ໃນຂັ້ນສູງສຸດກໍຄືກັນນັ້ນເອງ ຄືອັບປະນາສະມາທິ. ສວດໄປດີໆນີ້ ໃນພະມະຫາສະໄໝສູດມັນຍາວ ສວດຄ່ຳສວດເລີຍ ເອົາໜັງສືມາເບິ່ງພ້ອມ ສວດໄປສວດໄປ ຕາກໍລາຍໄປລາຍໄປ ຫຼີ້ໄປທາງໃໝ່ລະ ເພິບໄປໂລດ. ຄຳວ່າເພິບໄປໂລດ ເຮັດດູໂລດເດ້ ມັນຈັ່ງເວົ້າໄດ້ ແຕ່ວ່າບໍ່ເຄີຍເປັນ ເວົ້າບໍ່ໄດ້ດອກ. ແລ້ວຈັ່ງວ່າທຸກໆຄົນ ຄືທຸກສິ່ງທຸກຢ່າງໃນການສາທະຍາຍຄຳສອນພຸດທະເຈົ້າຕ່າງໆ ທີ່ເຮົາສວດຢູ່ນັ້ນ ລ້ວນແລ້ວແຕ່ທຸກຄັ້ງທີ່ມີການລະລຶກນຶກເຖິງພຸດທະເຈົ້າເປັນເບື້ອງຕົ້ນ ໝູ່ເທບເທວະດາທັງຫຼາຍຍ່ອມມາຟັງເອງ. ຖ້າພວກເຂົາມາຟັງນີ້ ພວກເຂົາກໍໄດ້ຮັບຄວາມສະຫງົບເຢັນ ແລະ ກໍເປັນທີ່ຕໍ່ບຸນຂອງເຂົາເອງ ຕໍ່ທາງສະຕິ ຕໍ່ທາງປັນຍາຂອງເຂົາເອງ ເພາະເຂົາບໍ່ອາດສາມາດ ເຂົາຈຶ່ງຕ້ອງອາໄສສິ່ງເຫຼົ່ານີ້ ອາໄສພວກເຮົານັ້ນແຫຼະ ອາໄສພະຜູ້ເພິ່ນສວດໝູ່ນັ້ນແຫຼະ ອາໄສແສງສະຫວ່າງອັນເກີດຈາກຄວາມສະຫງົບພາຍໃນໃຈຂອງເຮົາເອງ. ຄວາມສະຫງົບ ແສງສະຫວ່າງ ແສງສະຫວ່າງ ຄວາມເປັນທິບກັບຄວາມເປັນທິບ ທິບຂອງເຂົາກັບທິບຂອງເຮົາມາເຈີກັນ ໂອ້ ຜູ້ນີ້ກຳລັງລະລຶກນຶກເຖິງຄຳສອນພຸດທະເຈົ້າຕົວນີ້ ລົງມາ ມາຟັງ ເຫັນບໍ່? ເປັນຈັ່ງຊັ້ນ. ກໍຈັ່ງວ່ານີ້ຄືອານິສົງຂອງການສວດມົນຫຼາຍໆ ກໍຄືມັນກໍໄປເຖິງທີ່ສຸດກໍຄື ฌານສີ່ ຫຼືວ່າອັບປະນາສະມາທິນີ້ເອງ. ຫຼາຍໆຄົນທີ່ບໍ່ເຂົ້າໃຈນະ ບາງທີຊິໄຫວ້ພະ ຊິຟັງເທດຈັ່ງຊີ້ ງ່ວງເຂົ້າໂລດ ງູກງາກ ງູກງາກເຂົ້າໂລດກໍມີ. ປ່ອຍມັນຫຼັບໂລດ ມັນເປັນຫຍັງ ປ່ອຍໄປເຖີດຫາ ບໍ່ຕ້ອງໄປຝືນ ບໍ່ຕ້ອງໄປບືນມັນດອກ ປ່ອຍເລີຍ ແລ້ວຊິຮູ້ເລື້ອຍໆເອງວ່າມັນເປັນຈັ່ງໃດ ມັນງຽບຫາຍໄປເລີຍ. ຕື່ນຂຶ້ນມານີ້ ຊື່ນມາກອກ. ນັ້ນແຫຼະ ຈັ່ງວ່ານີ້ ບໍ່ຕ້ອງໄປຝືນມັນ ທົດລອງມັນໄປເບິດທຸກອັນທຸກຢ່າງນັ້ນແຫຼະ ເບິດທຸກຢ່າງ ແມ້ກະທັ່ງວ່າ ຈັ່ງຊີ້ເຮົາກໍນຳມາສວດ ເຮົາກໍເຂົ້າໃຈວ່າມັນຂັງ ຂັງຈິງ ຖ້າຈິດສະຫງົບໄດ້ເຖິງຊັ້ນ ໜຶ່ງ ສອງ ສາມ ສີ່ ນະ ຂັງຈິງໆ ຂັງດ້ວຍສະຕິຂອງເຮົານັ້ນເອງ ບໍ່ແມ່ນຂັງວ່າເຮົາເປັນຄົນມີຄວາມປະໝາດ ສວດເພື່ອວ່າຊິໄປຫາປຸ້ນຫາຈີ້ຫາຕີກັບໃຜເດ້. ເຮົາສວດເພາະວ່າເຮົານ້ອມລະລຶກນຶກເຖິງ ຈັ່ງວ່າ ອິຕິປາລະມິຕາຕິງສາ ນີ້ເປັນການລະລຶກນຶກເຖິງພະບາລະມີ 30 ທັດຂອງພະພຸດທະເຈົ້າຕ່າງຫາກລະ ລະລຶກນຶກເຖິງຄວາມດີຂອງເພິ່ນຕ່າງຫາກເດ້. ຕະກີ້ເຮົາກໍເຂົ້າໃຈວ່າມັນຂັງນັ້ນແຫຼະ ອິຕິປາລະມິຕາຕິງສາ ອິຕິສັບພັນຍູມາຄະຕາ ອິຕິໂພທິມະນຸປັດໂຕ ອິຕິປິໂສຈະເຕນະໂມ ອິຕິປິໂສວິເສເສອິ ເສເສພຸດທານາມິ ອິມິນາພຸດທັງໂສ ອິໂສຕັງພຸດທະປິຕິອິ. ແລ້ວກໍມີ ໂອ້ ຕາໂຈ ຂໍພະພຸດທະເຈົ້າຈົ່ງມາເປັນໜັງ ວ່າ ມັງສັງ ພະທຳມະເຈົ້າຈົ່ງມາເປັນເນື້ອ ອັດຖິປະສັງຄະເຈົ້າຈົ່ງມາເປັນກະດູກ ຕິລະເພດກົງກົງ ສະວາຫະ ສະວາສຸ ສະວີອິ ພຸດທະປິຕິອິ ນະມະອະອຸມິ ນະມະພັດທະ ນະໂມພຸດທາຍະ ພຸດໂຕກັງ ທະໂມບັງ ສັງຄັງປິດ. ຕະກີ້ກໍເຂົ້າໃຈວ່າມັນຂັງ ເຂົ້າໃຈບໍ່ລະ? ບາດສວດໄປສວດມາແລ້ວ ໂອ້ຍ ມີສະຕິຢູ່ກັບສິ່ງນີ້ນີ້ເອງ ນັ້ນ ກໍເລີຍເປັນຜູ້ມີສະຕິຮັກສາຕົນເອງ ບໍ່ໄປຫາຊັງຜູ້ນັ້ນຊັງຜູ້ນີ້ດອກ. ຈັ່ງວ່າເຮັດມາຫຼາຍຢ່າງ ເຮັດໄປເບິດ. ບົດໃດກະຊ່າງ ບາດນີ້ ຊິເປັນວັດຕະກະປະລິດບໍ ຊິເປັນບົດວິຮູປະໂຂບໍ ເປັນໜຶ່ງດຽວກັນໄດ້ ຫຼືວ່າບົດຂອງພະຍາຊ້າງສັດທັນໝູ່ນີ້ ສັດທັນທະປະລິດໝູ່ນີ້ ບົດຂອງນົກຂຸ້ມ ບົດຂອງນົກຍູງ ສວດມາທັງເບິດນີ້ແຫຼະ ແນ່ວແນ່ຢູ່ໃນອາລົມດຽວນັ້ນ ມັນກໍເປັນຂອງມັນລະ ຊານ. ເຮົາເພັ່ງໃນອາລົມດຽວນີ້ ໃນໜັງສືໂຕນີ້ເນຍ ເຮັດໄປໂລດ. ຈັ່ງວ່າ ບາດນີ້ເຮົາເລີ່ມມາເຂົ້າໃຈແລ້ວ ອໍ ນີ້ຄືການຊົງຈຳຄຳສັ່ງສອນພຸດທະເຈົ້າ. ບົດສວດທຸກບົດບໍ່ມີການໄລ່ ບໍ່ມີການຂ້ານະ. ບາງຄົນຍັງເຂົ້າໃຈວ່າ ຢ່າສວດບົດນີ້ໃນປ່າເດີ ມັນຊິຮ້ອນ ມັນຊິຫຍັງ ຜີຊິຢ້ານ ຜີຊິໜີ ເປັນການບຽດບຽນເຂົາ. ຄືບໍ່ຟັງຄວາມໝາຍ ຄືບໍ່ເບິ່ງຄວາມໝາຍ. ບາງຄົນເຂົ້າໃຈວ່າຈັ່ງຊັ້ນອີ່ຫຼີເດ້ ແລ້ວກໍມີຜູ້ສອນແບບນັ້ນອີ່ຫຼີ. ຢ່າສວດບົດນີ້ ມັນຮ້ອນ ມັນໄໝ້ ຜີຢູ່ບໍ່ໄດ້. ບໍ່ມີຈັກບົດເລີຍທີ່ວ່າໄລ່ຜີ ສຳລັບຂອງພຸດທະເຈົ້າບໍ່ມີໄລ່ ມີຕັ້ງແຕ່ຂໍຄວາມເປັນມິດ ຜູກມິດເຊິ່ງກັນແລະກັນ ມີນ້ຳໃຈ ມີເມດຕາ ກະລຸນາມຸທິຕາເຊິ່ງກັນແລະກັນ ມີຕັ້ງແຕ່ຢາກຊ່ອຍເຫຼືອ ຫຼື ບອກກ່າວຫົນທາງທີ່ມັນດີນັ້ນເອງ. ນັ້ນແຫຼະ ຫຼາຍຢ່າງຢູ່ ແຕ່ຊິເວົ້າມັນເບິດ ມັນບໍ່ເບິດດອກ ມັນຫຼາຍແບບ. ຈັ່ງວ່າຫຼາຍໆຄົນກໍຍັງສົງໄສໃນເລື່ອງນີ້. ຟັງເອົາເອງກໍເອົາໄປໄຂບັນຫາຕົວເອງ ໃນຄວາມວິຈິກິດສາທີ່ເຮົາຍັງລັງເລສົງໄສຢູ່ໃນໃຈຂອງເຈົ້າຂອງເອງ ກໍເອົາໄປຄลี่ຄາຍເອົາ ຟັງເອົາ ເລືອກເອົາ. ບໍ່ໄດ້ພູດໃຫ້ເຊື່ອເດີ ໃຫ້ພູດໄປພິຈາລະນາເອົາ ແລ້ວກໍເອົາໄປເຮັດເບິ່ງ ແລ້ວເຮົາຊິພິສູດໂດຍຕົວຂອງເຮົາເອງ ຈະເຊື່ອກໍຕາມ ໄມ່ເຊື່ອກໍຊ່າງ. ອັນທ່ານເວົ້າໄປຕາມນີ້ ໃຫ້ທຸກຄົນໄປພິສູດດ້ວຍຕົວເອງ. ບົດພະຄາຖາທຸກພະຄາຖາ ແມ່ນວ່າຊິເປັນອະລິຍະສົງສາວົກຂອງພະພຸດທະເຈົ້າເປັນຜູ້ແຕ່ງຂຶ້ນມາໃໝ່ກໍຊ່າງ ລ້ວນແລ້ວແຕ່ສື່ນຳເຂົ້າໄປຫາໃນຄວາມເຄົາລົບນອບນ້ອມພຸດທະເຈົ້າທັງນັ້ນ. ບໍ່ໄດ້ແມ່ນເດ້ ເຂົາເຈົ້າແຕ່ງເອົາຂັງເອົາຫຍັງ ລ້ວນແລ້ວແຕ່ເປັນຄວາມສະຫຼາດຂອງເພິ່ນ ເປັນກຸສະໂລບາຍຂອງເພິ່ນ ເປັນຄວາມສະຫຼາດ ຄຳວ່າກຸສະໂລ ຫົນທາງລວງແຫ່ງຄວາມສຳເລັດ ເລີຍເອີ້ນວ່າກຸສະໂລບາຍ. ສວດໄປໂລດ ບໍ່ເປັນຫຍັງ. ມັນບໍ່ໄດ້ຄືກັບໄສຍະສາດເດ້ ໄສຍະສາດມີແຕ່ຄຳລາມົກ ຄຳຂູ່ ຄຳຕີ ຄຳຂ້າ ຄຳໄລ່ ຄຳບີບ ລັ້ນຟັນແທງເດ້. ໄສຍະສາດ ບໍ່ເວົ້າກະທົບກະເທືອນກັນ ແລ້ວແຕ່ປັນຍາໃຜມັນ ຄິດເອົາເອງ. ສ່ວນຄຳສອນພຸດທະເຈົ້າບໍ່ມີໄລ່ ບໍ່ມີຕີ ບໍ່ມີຂ້າ ມີແຕ່ພູດໃຫ້ເກີດຄວາມເຂົ້າໃຈເຊິ່ງກັນແລະກັນ ແລະ ຂໍເປັນມິດເຊິ່ງກັນແລະກັນ. ກໍຮູ້ຢູ່ແລ້ວວ່າ ສັບເພສັດຕາ ສັດທັງຫຼາຍທັງປວງທີ່ເກີດມາທັງເບິດນີ້ເປັນເພື່ອນກັນເບິດ ເພື່ອນທຸກເກີດແກ່ເຈັບຕາຍດ້ວຍກັນທັງເບິດທັງສິ້ນ. ຄຳສອນຂອງເພິ່ນມັນບໍ່ໄດ້ແຍ້ງກັນກັບຄຳເທດຂອງເພິ່ນເດ້. ໃນບົດສວດມົນຕ່າງໆ ໄປຫາວິທີແປເອົາ ຈັ່ງບົດ ຍານີທະພູຕານີ ສະມາຄະຕານິ ຈັ່ງຊີ້ ກໍໄປແປເອົາ ດູກ່ອນ ຜູ້ທັງຫຼາຍເຫຼົ່າໃດ ຈົ່ງຟັງຄຳຂອງຂ້າພະເຈົ້າ. ລັດຕະນະອັນໃດທີ່ປະເສີດອັນສູງສຸດນະ ທີ່ຈະເຖິງພະພຸດທະລັດຕະນະນັ້ນເປັນອັນໄມ່ມີ. ນີ້ເພິ່ນກໍເວົ້າໄປ ທຳມະລັດຕະນະ ສັງຄະລັດຕະນະ ພຸດທະເຈົ້າວ່າໄປສອງຫຼືສາມບົດນີ້ແຫຼະ ນອກນັ້ນກໍພະອານົນຕໍ່ເອົາ. ຫຼັງຈາກພະອານົນຕໍ່ແລ້ວ ກໍເກີດກາຍເປັນວ່າ ທ້າວສັກກະເທວະລາດເປັນຜູ້ຕໍ່ເອົາໃນບົດຍານີ ໃນສາມບົດອັນນັ້ນ. ໃນບົດຍານີສາມບົດ ບົດສຸດທ້າຍນັ້ນເອງ ໃນສາມບົດ ອັນຍານີວ່າສາມເທື່ອນັ້ນແຫຼະ ພຸດທຳສົງ. ແລ້ວຈັ່ງວ່າແຕ່ລະຄົນ ແຕ່ລະຄົນໃຫ້ທຳຄວາມເຂົ້າໃຈ ແລະ ສຶກສາ ຄືຢາກໃຫ້ອ່ານໂດຍຕົງທີ່ຄຳແປ ເຮົາຊິເຂົ້າໃຈຄວາມໝາຍມັນເອງ ບໍ່ມີການບີບ ບໍ່ມີການໄລ່ ບໍ່ມີການໄລ່. ແມ້ກະທັ່ງວ່າການສ້າງພະພຸດທະຮູບ ບາງຄົນເຂົ້າໃຈວ່າການສ້າງພະພຸດທະຮູບເປັນບາບວ່າຊັ້ນ. ຮູ້ຈັກຢູ່ວ່າບາບແປວ່າຫຍັງ? ບາບແປວ່າຊົ່ວ. ຊົ່ວແປວ່າຫຍັງ? ກໍຕ້ອງທຳລາຍບຸກຄົນຜູ້ອື່ນ ເຈົ້າຂອງກໍເກີດຄວາມເຮົາຮ້ອນກັງວົນໃນຕົວເອງ ເກີດຄວາມເຮົາຮ້ອນກະສັບກະສ່າຍໃນຕົວເອງ. ສ້າງພະພຸດທະຮູບຊິເຮົາຮ້ອນກະສັບກະສ່າຍມາແຕ່ທາງໃດ? ມີແຕ່ດີໃຈຕົວະ. ພະພຸດທະຮູບ ສະໄໝແຕ່ກີ້ວ່າຮູບ ເວທະນາ ສັນຍາ ສັງຂານ ວິນຍານ. ໂອ້ ພຸດທະຮູບ ອັນນີ້ຄືຮູບຮ່າງກາຍຂອງພະພຸດທະເຈົ້າ ເປັນຄັງແຫ່ງຄວາມດີ ເປັນຄັງຂອງຄຳສັ່ງສອນຂອງພຸດທະເຈົ້າ ກໍເລີຍສ້າງຮູບກາຍຮູບເໝືອນຂອງເພິ່ນເອງ. ເມື່ອສ້າງຮູບກາຍຮູບເໝືອນວ່າເພິ່ນນະເປັນຜູ້ຄົ້ນພົບທຳ ແລ້ວນຳທຳນີ້ອອກມາສະແດງແກ່ໂລກ ສ້າງປະໂຫຍດຢ່າງມາກມະຫາສານ. ເຮົາບໍ່ມີແນວໃດຊິເປັນເຄື່ອງລະລຶກຂອງເພິ່ນ. ສະໄໝເພິ່ນເປັນຄົນຢູ່ນັ້ນ ເພິ່ນບໍ່ທັນຕາຍນັ້ນ ເພິ່ນກໍອາໄສຮູບນີ້ຕົວອອກມາສະແດງທຳ ເລີຍເອີ້ນວ່າພະພຸດທະຮູບ ອາໄສຮູບນີ້ ໃນສົມມຸດກໍອາໄສວິມຸດ ໃນວິມຸດກໍອາໄສສົມມຸດນັ້ນແຫຼະ ມັນຈັ່ງສະແດງອອກມາໄດ້. ຖ້າວ່າອານິສົງຂອງການສ້າງພະພຸດທະຮູບນີ້ ເຮົາກໍອ່ານມາຄືກັນ ມີອານິສົງຫ້າກັບ ບໍ່ວ່າຈະອົງເລັກຫຼືອົງໃຫຍ່. ແຕ່ວ່າອານິສົງອັນອື່ນໆທີ່ມີເພີ່ມຂຶ້ນມາເອງ ຄືວ່າຖ້າເຮົາສ້າງອົງໃຫຍ່ກໍມີຄົນມາກາບຫຼາຍ ເຮົາກໍພອຍໄດ້ກຳໄລໄປນຳຈາກທີ່ຜູ້ນັ້ນຜູ້ນີ້ເຂົາມາກາບລະລຶກນັ້ນເອງ. ກໍເລີຍວ່າຈັ່ງຊັ້ນ ຊິເຊື່ອຫຼືບໍ່ເຊື່ອກໍຊ່າງ ຄິດເອົາ. ຖ້າເຮົາສ້າງພະແລ້ວ ເຮົາຮູ້ສຶກວ່າອີ່ມແມ່ນບໍ່? ອີ່ມປຶ້ມປີຕິໃນຫົວໃຈເຈົ້າຂອງເດ້. ແນ່ ມັນຊິໄປບາບມາແຕ່ທາງໃດຫວາ? ບາບມາຈາກໃສ? ເຮົາບໍ່ໄດ້ໄປທຳລາຍບຸກຄົນຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນແມ່ນ ຈະເອົາຄວາມບາບມາ ເອົາຄວາມກັງວົນ ຄວາມເຮົາຮ້ອນ ຄວາມບີບຄັ້ນຟັນແທງຕົວເອງມາຈາກໃສ? ຮ່າງສ້າງເທົ່າໃດ ຮ່າງຮູ້ສຶກວ່າປຶ້ມໃຈ ພູມໃຈ ຈັບເປັນພຸດທານຸສະຕິ. ເຮົາສ້າງໂດຍພຸດທານຸສະຕິ. ເພິ່ນກໍອາໄສຮູບກາຍຂອງເພິ່ນນັ້ນແຫຼະ ອອກສະແດງທຳກໍດີ ສະແດງທຳມະຈັກກໍອາໄສກາຍນີ້ແຫຼະ ສະແດງຕ່າງໆນານາ ແລ້ວກໍສ້າງປະໂຫຍດ ແລະ ຫາທາງອອກ. ສິ່ງທີ່ຍາກທີ່ສຸດທີ່ຄົນທັງຫຼາຍບໍ່ຮູ້ບໍ່ເຂົ້າໃຈທັງເບິດນັ້ນ ຄືວ່າຂະໜາດຄວາມເກີດເປັນທຸກກໍຍັງບໍ່ຮູ້ວ່າທຸກຂອງເຈົ້າຂອງ ສາເຫດແຫ່ງທຸກມາຈາກທາງໃດ ກໍບໍ່ຮູ້ອີກ. ນັ້ນ ມີພະພຸດທະເຈົ້າຜູ້ດຽວທີ່ຄົ້ນພົບ ເພິ່ນກໍຈັ່ງນຳອອກມາສະແດງ ແມ້ຂະໜາດວ່າສິ່ງທີ່ຍາກທີ່ສຸດໃນການເກີດ ເພິ່ນກໍຍັງສາມາດຮູ້ ແລະ ຢູ່ໃນຄວາມທຸກນັ້ນໂດຍບໍ່ຕ້ອງທຸກ ແລ້ວກໍສາມາດດັບທຸກໄດ້ ຄືບໍ່ກັບມາເກີດອີກ ມີພະພຸດທະເຈົ້າຜູ້ດຽວ. ເຮົາກໍເລີຍສ້າງພະພຸດທະຮູບເອົາໄວ້ ນີ້ເອີ້ນວ່າ ຊິເອີ້ນວ່າທຳມະເຈດີກໍໄດ້ ນັ້ນແຫຼະ. ບາດນີ້ເຮົາເຂົ້າໄປເຄົາລົບກາບໄຫວ້ ບໍ່ແມ່ນກາບແບບໄສຍະສາດເດີ ຢ່າໄປກາບແບບໄສຍະສາດ. ຖ້າກາບແບບໄສຍະສາດ ຊິເຂົ້າໃຈວ່າເພິ່ນເປັນສິ່ງສັກສິດ ວ່າເພິ່ນຊິດົນບັນດານຄວາມລ່ຳລວຍ ຍົດຖາບັນດາສັກ ແລະ ຕຳແໜ່ງນັ້ນນີ້ໃຫ້. ຢ່າໄປກາບແບບໄສຍະສາດແບບນັ້ນ ໃຫ້ກາບແບບພຸດທະສາດ ກາບແບບຜູ້ຮູ້ວ່ານີ້ເປັນບຸກຄົນຜູ້ມີຄຸນຂອງໂລກ ເປັນບຸກຄົນທີ່ມີຄຸນອັນສູງສຸດ ວ່າເພິ່ນນີ້ອາໄສຮູບກາຍອັນນີ້ແຫຼະ ສະແດງທຳຄຳສັ່ງສອນທັງຫຼາຍ ເພື່ອມາເປັນແບບຢ່າງ ເພື່ອມາເປັນຄະຕິ ເພື່ອມາເປັນການປະຕິບັດເດີນທາງ ຫຼືວ່າການໃຊ້ຊີວິດຢ່າງຜູ້ຮູ້. ນີ້ກໍຄືເລີຍເອີ້ນວ່າພະພຸດທະຮູບ. ເຮົາກາບແບບນີ້ ເຮົາກາບແບບພຸດທະສາດ ເຮົາບໍ່ໄດ້ກາບແບບໄສຍະສາດ. ທຳມະຄຳສັ່ງສອນອອກມາຈາກຮູບກາຍອັນນີ້ ບໍ່ໄດ້ອອກຈາກໝ່ອງອື່ນ. ຈັ່ງວ່າຢາກໃຫ້ທຸກຄົນເຂົ້າໃຈວ່າ ຫຼືບາງຄົນທີ່ເອົາພະພຸດທະຮູບ ເປັນພະພຸດທະຮູບໄປຫ້ອຍຄໍຈັ່ງຊີ້ ກໍຢ່າໄປຫ້ອຍຄໍແບບໄສຍະສາດ ໃຫ້ຫ້ອຍຄໍແບບພຸດທະສາດ ໃນການບຳເພັນຄວາມດີຫຍັງກໍແລ້ວແຕ່ ໃນການທຳຄວາມດີນີ້ ເຮົານຶກເຖິງເປັນພຸດທານຸສະຕິເດີ. ຄຳສັ່ງສອນທັງຫຼາຍລວບລວມຢູ່ໃນພະອົງນີ້ເນາະ ເນີ້ຍ ທີ່ເຮົາຫ້ອຍຄໍໄວ້ນີ້ ບໍ່ວ່າຊິໂສດາ ສະກິທາຄາ ກໍຊ່າງ ຫ້ອຍຢູ່ຫັ້ນແຫຼະ. ຂະໜາດພະອະລະຫັນກໍຍັງກາບເອົາພະພຸດທະຮູບກໍດີ. ເຮົາຍົກຕົວຢ່າງຢ່າງຫຼວງປູ່ໝັ້ນຈັ່ງຊີ້ ຫຼວງປູ່ເສົາໝູ່ນີ້ ຫຼວງຕາບົວໝູ່ນີ້ ແນ່ ເພິ່ນກໍຍັງກາບພະພຸດທະຮູບ. ແລ້ວຜູ້ຊິເອົາມາຫ້ອຍຄໍ ແຕ່ວ່າເພິ່ນບໍ່ຫ້ອຍ ເພິ່ນເຂົ້າເຖິງຕົງຈຸດນັ້ນແລ້ວ ເພິ່ນກໍບໍ່ຫ້ອຍແລ້ວ ແຕ່ວ່າໃນຄວາມລະລຶກນຶກເຖິງນະ ເປັນພຸດທານຸສະຕິ ເພິ່ນລະລຶກຢູ່ແລ້ວ. ຈັ່ງວ່າຢາກອະທິບາຍໃຫ້ທຸກຄົນຟັງເອົາ ແລ້ວແຕ່ໃຜແຕ່ມັນ ເພາະປັນຍາຂອງຄົນມັນບໍ່ສະເໝີກັນ ແລ້ວແຕ່ຊິເລືອກປະຕິບັດເອົາ ບໍ່ໄດ້ບັງຄັບ ຄວາມເຊື່ອບັງຄັບກັນບໍ່ໄດ້ ເພາະຈິດຄືຄວາມຄິດຂອງໃຜຂອງມັນ ໄຮ້ຮູບຮ່າງ ແລະ ຕົວຕົນ ຊິໄປບັງຄັບກັນບໍ່ໄດ້ ບໍ່ແມ່ນຮ່າງກາຍ ເພາະຈະໄປຂັງຄຸກ. ນັ້ນແຫຼະ ຈິດໃຈມັນຊິຂັງຄຸກໄວ້ແລ້ວ ໃຈມັນກໍບໍ່ໄດ້ຢູ່ໃນຄຸກເດ້ ມັນອອກໄປທາງອື່ນໆພຸ້ນນະ. ຈັ່ງວ່ານີ້ອະທິບາຍວ່າເພິ່ນກໍຊິເປັນທຳມະເຈດີອັນໜຶ່ງກໍຖືກ ເປັນຜູ້ຜະລິດທຳອອກມາທັງເບິດນັ້ນເອງ. ພະພຸດພະທຳຈຶ່ງເປັນອັນໜຶ່ງດຽວກັນລະບາດນີ້. ບາດນີ້ພະສົງເປັນຜູ້ສືບທອດຄຳສັ່ງສອນຂອງພະພຸດທະເຈົ້າ. ແມ່ນຊິມີການສ້າງຮູບພະສົງກໍຊ່າງ ເອົາມາຫ້ອຍກໍຊິເປັນຫຍັງ? ນັ້ນເປັນສັງຄານຸສະຕິ. ເຮົາຊອບໃຈໃນປະຕິປະທາການປະຕິບັດຂອງພະສົງອົງນັ້ນອົງນັ້ນ. ສຳລັບຜູ້ປະຕິບັດນີ້ຄືບູຊາ ຫຼື ການກະທຳຕາມແບບພຸດທະສາດ. ບູຊາແປວ່າຍິນດີກະທຳຕາມດ້ວຍຄວາມເຄົາລົບນັບຖືເດີ ບູຊານັ້ນ. ບໍ່ແມ່ນແຄ່ວ່າອາການເອົາດອກໄມ້ຂຶ້ນຫິ້ງພະ ອັນນີ້ກໍຖືກຄືກັນໃນສ່ວນໜຶ່ງ ບໍ່ໄດ້ຜິດດອກ ເປັນໂລດ ເພາະວ່າເຮົາມີດອກໄມ້ເປັນຊື່ ບໍ່ມີຫຍັງຖວາຍ ບູຊາທຳຂອງເພິ່ນ ບູຊາຄຸນຂອງເພິ່ນ ຈຶ່ງມີດອກໄມ້ໝັ້ງ ຂອງຫອມໝັ້ງ ກໍແລ້ວແຕ່ ຫຼືຊິເອົາຜ້າ ຫຼືໄປເຮັດແນວກັ້ງຮົ່ມໃຫ້ເພິ່ນໄດ້ທັງນັ້ນ ເພາະວ່າເຮົາລະລຶກນຶກເຖິງບຸນຄຸນອັນຢ່າງໜຶ່ງຕ່າງຫາກ. ນັ້ນແຫຼະ ຮູບພະສົງກໍຄືກັນ ທີ່ເປັນຮູບຫຼຽນຫຍັງຕ່າງໆ ຂໍໃຫ້ທຸກຄົນເຂົ້າໃຈຄຳວ່າພຸດທະສາດນະ. ເຮົາເປັນແບບພຸດທະສາດ ເປັນສາດຂອງຜູ້ຮູ້ ເປັນຄວາມຮູ້ຂອງຜູ້ຮູ້ ເດີນຕາມທາງນີ້ຕ່າງຫາກ. ແມ່ນເອົາມາຫ້ອຍຄໍມັນກໍບໍ່ຜິດດອກ ເພາະວ່າເຮົາເຮັດ ເຮົາຊອບໃຈ ພໍໃຈໃນປະຕິປະທາຂອງພະສົງອົງນີ້ ເຮົາກໍເລີຍທຳຕາມ. ຍົກຕົວຢ່າງຄືຫຼວງປູ່ໝັ້ນ ຫຼວງປູ່ໝັ້ນ ແມ່ທັບທຳໃນສະໄໝປັດຈຸບັນນີ້ ເພິ່ນຜະລິດພະອະລະຫັນມາໄດ້ຂະໜາດໃດ ໂອ້ ເຮົາຍິນດີ ເຮົາພໍໃຈ ເຮົາຊອບໃຈ ເຮົາຊິກະທຳຕາມພະອະລິຍະສົງອົງນີ້. ແມ່ນເຮົາເອົາຮູບຫຼຽນຂອງເພິ່ນ ຊິເປັນຮູບລັອກເກັດນີ້ ຂຶ້ນມາເປັນພາບວາດກະຊ່າງ ນີ້ຕ່າງຫາກທີ່ເຮົາລະລຶກນຶກເຖິງບຸນຄຸນທີ່ເພິ່ນພາເຮົາເຮັດເປັນແນວທາງແບບຢ່າງ ເອົາໂຕນີ້ຕ່າງຫາກມາທຳຕາມ. ເຮົາບໍ່ໄດ້ບູຊາ ຫຼືວ່າຫ້ອຍເພື່ອເປັນຂອງຂລັງ ໄອ້ທີ່ຂລັງຫຼືບໍ່ຂລັງນັ້ນນະ ຂຶ້ນຢູ່ກັບຜູ້ລະລຶກນຶກເຖິງ ພຸດໂທ ພຸດໂທ ພຸດໂທນີ້ກໍແລ້ວແຕ່ນີ້ ລະລຶກເຖິງພະສົງອົງນີ້ ລະລຶກເຖິງວ່າແນວທາງປະຕິປະທາ ແນວການດຳເນີນ ແນວການປະຕິບັດຫຍັງຕ່າງໆ ເພິ່ນເປັນໂຕຢ່າງ ເປັນແບບຢ່າງທີ່ດີ ເຮົາກໍເລີຍເອົາເຂົ້າມາຫ້ອຍ ບໍ່ຜິດ. ອັນແນວມື້ນີ້ກໍຄືກັນ ເຮົາບໍ່ໄດ້ໄປບູຊາແບບວ່າເພິ່ນຊິມາປ້ອງກັນປືນ ປ້ອງກັນມີດ ປ້ອງກັນລະເບີດໃຫ້ເຮົາເດ້. ຢ່າງທີ່ວ່າ ແມ້ສະໄໝທີ່ພະສາສະດາຍັງຊົງພະຊົນຢູ່ ໃນສະໄໝການຂອງເພິ່ນກໍບອກວ່າ ດູກ່ອນພິກສຸທັງຫຼາຍນີ້ ເມື່ອເທືທັງຫຼາຍໄປຢູ່ປ່າ ເອົາ ໄປຢູ່ໃນຖ້ຳເງື້ອມຜາໂຄນໄມ້ ເກີດຄວາມສະຫຍົດສະຫຍອງຄັນຄາມ ເພິ່ງນຶກເຖິງເຮົາຕະຖາຄົດນະ ເພິ່ນກໍວ່າ ອິຕິປິໂສ ພະຄະວາ ນັ້ນແຫຼະ ລະລຶກໄປ ລະລຶກໄປ ຖ້າເທືທັງຫຼາຍນຶກເຖິງເຮົາຕະຖາຄົດ ຄວາມສະຫຍົດສະຫຍອງ ຄວາມຄັນຄາມ ຄວາມຫວາດກົວຍັງມີຢູ່ ຂໍພວກເທືທັງຫຼາຍຈົ່ງນຶກເຖິງພະທຳເຖີດ ຄືພະທຳອັນສະວາກຂາຕະທຳນີ້ ອັນຕັດໄວ້ໂດຍຊອບແລ້ວເນີ້ຍ ຫຼືວ່າ ສະວາກຂາໂຕ ພະຄະວະຕາ ທຳໂມ ພະທຳທັງຫຼາຍເຫຼົ່າໃດນີ້ ພະອົງຊົງຕັດເອົາໄວ້ຈິງຕ້ອງໂດຍຊອບທຳນັ້ນແຫຼະ ແປເອົາ ໃຫ້ປະຕິບັດຕາມທຳນີ້ ມີອະລິຍະສັດສີ່ມັ້ງ ປະຕິດຈະສະໝຸບບາດເປັນຕົ້ນມັ້ງ ນີ້ໃຫ້ລະລຶກເຖິງຕົງນີ້ ມັນຊິນ້ອມເຂົ້າມາ ຖ້ານຶກເຖິງພະທຳ. ຖ້າພວກເທີທັງຫຼາຍນີ້ໄມ່ອາດສາມາດລະລຶກເຖິງພະພຸດ ເຖິງພະທຳ ຄວາມສະຫຍົດສະຫຍອງຍັງໄມ່ຫາຍໄປ ຂໍພວກເທີທັງຫຼາຍຈົ່ງລະລຶກນຶກເຖິງພະສົງເຖີດ. ນັ້ນ ເພິ່ນກໍບອກຢູ່ ມີຜູ້ໃດເພິ່ນກໍບອກຢູ່ແລ້ວວ່າ ພວກເທີທັງຫຼາຍເພິ່ງເອົາພະໂມກຄັນລາ ພະສາລີບຸດນັ້ນແຫຼະເປັນກັນລະຍານະມິດທີ່ດີ. ເປັນຫຍັງຄືວ່າຈັ່ງຊັ້ນ ໃຫ້ລະລຶກແບບໃດ? ໃຫ້ຊອບໃຈ ໃຫ້ລະລຶກນຶກເຖິງປະຕິປະທາ ການດຳເນີນຊີວິດ ຫຼືວ່າການປະຕິບັດທຳຂອງເພິ່ນ ຄວນເອົາແບບຢ່າງ ໃຫ້ລະລຶກເຖິງແບບນີ້ຕ່າງຫາກ ບໍ່ແມ່ນລະລຶກເຖິງວ່າໃຫ້ເພິ່ນມາປ້ອງກັນປືນ ປ້ອງກັນລະເບີດ ໜັງໜຽວ ບໍ່ແມ່ນແບບນັ້ນ. ນີ້ຄືຄວາມໝາຍທີ່ແທ້ຈິງໃນການລະລຶກນຶກເຖິງພະພຸດ ພະທຳ ພະສົງ ໃຫ້ລະລຶກເຖິງແບບພຸດທະສາດ ບໍ່ແມ່ນລະລຶກເຖິງແບບໄສຍະສາດ. ຖ້າໄສຍະສາດມັນຊິຂໍ ກາບພະພັບລົງຂໍໃຫ້ລ່ຳລວຍ ຖືກຫວຍເດັ່ນເບີຫຍັງກໍແລ້ວແຕ່ ບໍ່ເອົາອັນນັ້ນ ໃຫ້ປົກປ້ອງ ໃຫ້ຄຸ້ມຄອງຈັ່ງຊີ້ ເຈົ້າຂອງບໍ່ເຄີຍຄຸ້ມຄອງພະ ພະທາງໃດຊິມາປົກປ້ອງຄຸ້ມຄອງ? ຮູ້ຈັກບໍ່ລະ ວິທີປົກປ້ອງຄຸ້ມຄອງພະຄືໃດ? ການນຶກເຖິງພະພຸດທະເຈົ້າ ຫຼື ພຸດໂທຄຳດຽວກໍແລ້ວແຕ່ ທຳໂມກໍແລ້ວແຕ່ ສັງໂຄກໍແລ້ວແຕ່ ອັນນີ້ລະເອີ້ນວ່າເຮົາປົກປ້ອງຄຸ້ມຄອງພະ ແລ້ວພະເຫຼົ່ານັ້ນຈັ່ງຊິກັບຂຶ້ນມາເອງ ກັບພະຈິດຂອງເຈົ້າຂອງເອງນັ້ນແຫຼະ ສະຕິຂອງເຈົ້າຂອງເອງນັ້ນແຫຼະ ພະສະຕິນັ້ນແຫຼະ ກັບມາຄຸ້ມຄອງເຈົ້າຂອງເອງ. ຖ້າຊິພູດໂດຍຄວາມຂລັງບັດນີ້ ຖ້າຜູ້ໃດກໍຊ່າງຊິເຂົ້າຊານຢູ່ຈັ່ງຊີ້ ບໍ່ມີຫຍັງມາທຳລາຍໄດ້ດອກ. ແມ້ກະທັ່ງຄືວ່າຍັກສອງໂຕນີ້ ພະສາລີບຸດເພິ່ນເຂົ້າຊານຢູ່ໃນທີ່ກາງແຈ້ງ ມື້ນັ້ນເປັນວັນໂກນຫົວໃໝ່ ຍັກສອງໂຕ ຍັກນັ້ນມັນເປັນມິດສາທິດຖິ ສະມະນະຫົວໂລ້ນມັນຫຍັງຢູ່ນີ້ ເບິ່ງເຮົາຊິເອົາກະບອງໄປຕີ. ຍັກຜູ້ໝູ່ວ່າ ໂອ້ຍ ຢ່າເຮັດສະມະນະອົງນີ້ເດ້ ເທີເປັນຜູ້ມີລິດມາກ ຢ່າໄປໃກ້ ຢ່າໄປເຮັດ ລິດມາກຈັ່ງໃດ ກູຊິລອງເບິ່ງ ວ່າຊັ້ນ ຟາດຫົວປົວເຂົ້າໄປ ເຈົ້າຂອງກໍຫຼຸບລົງພຸ້ນ ແຜ່ນດິນສູບລົງມະຫາອະເວຈີ. ດຽວນີ້ມັນກໍຍັງໄໝ້ຢູ່ ຢູ່ທຳມະດາບໍ ມັນກໍຍັງໄໝ້ຢູ່ດຽວນີ້ແຫຼະ. ດຽວເຂົາກໍຊິຖາມວ່າ ຮູ້ໄດ້ໄງ? ກູຮູ້ກໍແລ້ວກັນນາ ເນາະ ເວົ້າຢູ່ນີ້ກໍເຫັນພ້ອມກໍໄດ້ ນັ້ນແຫຼະ ຈັ່ງວ່າກໍຮູ້ກໍແລ້ວກັນນາ ນັ້ນແຫຼະ ຄືອານຸພາບທີ່ຈິດເພິ່ນລວມສະຫງົບ ຄືອາການຂອງຊານຮັກສາໄວ້ນັ້ນເອງ. ພະໂມກຄັນລາ ໂອ້ຍ ໜ້າອັດສະຈັນຈິງໜໍ ວ່າທ່ານເຈັບປວດຕົງໄຫນບໍ່? ຮູ້ສຶກເຈັບຫົວນິດໜ້ອຍ ເພິ່ນວ່າ. ເບິ່ງດູນັ້ນ ຕາມທຳມະດາແລ້ວກະບອງຍັກນັ້ນ ຕີພູເຂົາກໍແຕກພັງທະລາຍໄດ້ເບິດ. ອັນນີ້ຕີຄົນນ້ອຍໆນີ້ ເພິ່ນກໍວ່າ ຮູ້ສຶກວ່າເຈັບທີ່ສີສະນິດໜ້ອຍທ່ານ ວ່ານັ້ນ ຈັ່ງຊັ້ນແຫຼະ. ເພາະວ່າຫຍັງ? ອານຸພາບອານິສົງຂອງຊານ ຂອງຈິດ ຂອງທີ່ສະຫງົບ ກຳລັງປີຕິ ຫຼືກຳລັງຊານຕ່າງໆ ເປັນເຄື່ອງປ້ອງກັນຮັກສາໄວ້ຕ່າງຫາກ. ເນຍ ຖ້າວ່າເຮົາລະລຶກນຶກເຖິງພະສົງນັ້ນນະ ເຮົາລະລຶກນຶກເຖິງຄຸນນະທຳຄວາມດີງາມ ແລະ ແນວທາງການປະຕິບັດ ຫຼື ປະຕິປະທາທີ່ເພິ່ນພາດຳເນີນມາ ໂອ້ ນີ້ ຄືເຮົາຖືຫຼວງຕາຢູ່ຊຸມື້ນີ້ແຫຼະ. ບັດນີ້ເວົ້າເລື່ອງເຈົ້າຂອງ ບໍ່ຂາດຈັກເທື່ອ ແຕ່ວ່າອັນອີ່ຫຍັງກະຫຼວງຕາ ຫັ່ງບໍ່ເອົາມາຫ້ອຍຄໍ ເອົາໄວ້ໃນຍ່າມ ເອົາໄວ້ໃນຍ່າມກໍຄືວັດຖຸ ແຕ່ວ່າເອົາໄວ້ໃນໃຈນີ້ບໍ່ເຄີຍຂາດກໍແລ້ວກັນນາ. ໄປທາງໃດກໍຊ່າງນີ້ ເອີ້ນຢູ່ຕະຫຼອດ ອີ່ພໍ່ນີ້ ເອີ້ນອີ່ພໍ່. ນັ້ນແຫຼະ ຈັ່ງວ່າເຮົາລະລຶກແບບນີ້ ມັນບໍ່ແມ່ນວ່າລະລຶກວ່າໃຫ້ເພິ່ນມາປ້ອງກັນປືນ ປ້ອງກັນລະເບີດເດ້. ນີ້ແຫຼະ ຈັ່ງວ່າຜູ້ນຶກເຖິງພະພຸດ ພະທຳ ພະສົງ ຫຼືກາບພະພຸດທະຮູບ ກາບແບບໃດ? ກາບເພິ່ນເປັນຄັງແຫ່ງທຳ ເພິ່ນເປັນທຳມະເຈດີກໍຖືກ ເປັນພະພຸດທະຮູບ ຮູບຂອງພະພຸດທະເຈົ້າເດ້ ອັນນັ້ນນະ. ນັ້ນແຫຼະ ເພິ່ນອາໄສຮູບນີ້ມາສະແດງທຳ ນີ້ເຮົາກາບ ເຮົາກາບຕົວນີ້ຕ່າງຫາກ ເຮົາບໍ່ໄດ້ໄປກາບເພື່ອຄວາມຂລັງ ບໍ່ແມ່ນວ່າເພິ່ນຊິມາປ້ອງກັນປືນ ປ້ອງກັນລະເບີດໃຫ້ເຮົາ. ຕົວເຮົາເອງຕ້ອງຮັກສາຕົວເອງຕ່າງຫາກ ຄືສະຕິນຳທຳຂອງເພິ່ນທີ່ສະແດງອອກມາ ທີ່ໄປຮັກສາເຈົ້າຂອງ ມັນກໍແຄ້ວຄລາດຈາກອັນຕະລາຍ ຕົວກໍເຈົ້າຂອງນັ້ນແຫຼະຮັກສາເຈົ້າຂອງໃນທີ່ສຸດແລ້ວກໍດີ. ແລະ ກາບພະສົງກໍຄືກັນ ເຮົາກໍບໍ່ໄດ້ໄປກາບ ເຮົາບໍ່ໄດ້ເອົາມາຫ້ອຍຄໍ ເພາະວ່າໃຫ້ເພິ່ນຂລັງ ເພິ່ນຂລັງຢູ່ແລ້ວເພິ່ນນັ້ນນະ ບໍ່ແມ່ນວ່າໃຫ້ເພິ່ນມາປ້ອງກັນປືນ ປ້ອງກັນມີດ ປ້ອງກັນລະເບີດໃຫ້ເຮົາ ບໍ່ແມ່ນແບບນັ້ນ. ແມ້ກະທັ່ງວ່າປ້ອງກັນຜີໃຫ້ເຮົາ ແມ່ນບໍ່ລະ? ມັນປ້ອງກັນບໍ່ໄດ້ດອກ ເພາະວ່າຄວາມຢ້ານມັນຢູ່ໃນໃຈຂອງໃຜຂອງມັນ ອັນນັ້ນ. ຕົວເອງນັ້ນຕ້ອງເປັນຜູ້ມີສະຕິລະລຶກນຶກເຖິງຄວາມຈິງ. ຄວາມຈິງມັນບໍ່ມີດອກ ອັນວ່າຜີຊິມານັ່ງເຝົ້າຢູ່ພໍສ່ຳນັ້ນສ່ຳນີ້ ຄິດເອົາເອງ ຈິນຕະນາການເອົາເອງວ່າຜີເປັນຈັ່ງຊັ້ນ ຜີເປັນຈັ່ງຊີ້ ກໍຢ້ານຄວາມຄິດເຈົ້າຂອງນັ້ນແຫຼະ. ແຕ່ມັນບໍ່ມີຢູ່ນີ້ ບອກເລີຍວ່າແມ້ສະຖານທີ່ແຫ່ງນີ້ ໄອ້ສິ່ງທີ່ເປັນມິດສາທິດຖິ ຜີຫຍັງກະຊ່າງ ຄົນທີ່ໃສ່ຂອງໃສ່ຂອງມາໂລດ ບໍ່ມີ ບໍ່ອາດສາມາດ ເພາະເຮົາລະລຶກນຶກເຖິງພະພຸດທະເຈົ້າ ທຳ ສົງຢູ່ຕະຫຼອດ ເນຍ ຊານມັນກະເກີດຢູ່ແລ້ວ ກຳລັງຂອງສະຕິ ພະປັນຍາມັນກະເກີດຂອງມັນເອງຢູ່ແລ້ວ. ຈັ່ງວ່າມັນບໍ່ມີດອກ ມີແຕ່ຄິດເອົາ ຄິດເອົາເອງ ວ່າມັນມີ ວ່າມັນຈັ່ງຊັ້ນຈັ່ງຊີ້ ມີແຕ່ສຳມາທິດຖິ ເທວະດາອິນພົມທີ່ມາຢູ່ນີ້ກໍດີ ອັນທີ່ເປັນມິດສາເຂົາບໍ່ຟັງດອກ ຄືຄົນນັ້ນແຫຼະ ຄົນກໍຄືກັນ ແຕ່ເອີ້ນມາພາວະນາໄປ ເຮົາໄປຟັງທຳໄປ ຫູ ເຊົາໂລດແຫຼະ ມັນກໍວ່າໄປຫັ້ນແຫຼະ. ຜີພວກນັ້ນກໍຄືກັນ ເຂົາບໍ່ມາສົນເຮົາດອກ ເຂົ້າໃຈບໍ່ລະ? ເອົາ ສະມາທານຊະ. ສາທຸ.